ལིཤ་ལ་དྭགས་ཡུ་ཊུབ་ཆེ་ནལ་བརྒྱུད་དེ་ཏེ་ནེ་རི་ཡ་ལི་ཊི་སྒྲིག་རིམ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཉེ་ཞ་ཚང་མ་ཐུགས་ཡིད་ཡོད་འགྲོ། ཏེ་ནེ་ང་ཏང་རི་ཡ་ལི་ཊི་སྒྲིག་རིམ་བོ་ཏེ་ནེ་ཀོ་ཝིཌ་19་ནད་ཡམས་མེ་སང་སྔུན་ལ་ཏེ་ནེ་འགོ་འཛུགས་མཛད་པིན། ཨིན་ནའང་ཏེ་ནེ་ནད་ཡམས་པེ་བཞག་སྟེ་ང་ཞ་འི་པྲོ་གྲམ་བོ་ཏེ་ནེ་མུ་མཐུད་དེ་ཅོ་མ་ཐུབ་པ་ཨིན། ད་ལ་ནེ་ཏེ་ནེ་ཨེ་པི་སོཌ་དགུ་པའི་ནང་ང་ཏེ་ནེ་ང་ཞའི་སྐྱོད་ཞུས་ཏེ་ཡོད། སའི་ཀ་ཊྲིསྚ་ཌོག་ཊར་པདྨ་དབང་མོ་ལེ། ཏེ་ནེ་ཁོང་ནང་ཉམ་པོ་ཏེ་ནེ་དེ་རིང་ང་ཏང་ཏེ་ནེ་སེམས་སི་ཟུར་མོའི་ཐོག་སེ་ན་ཏེ་ནེ་ལ་དྭགས་ལ་ཀ་ཟུག་ཞིག་ནས་འདུག་ཡོད་དེ་ནོག། ཏེ་ནེ་ཡང་ཡོང་ཅེས་ཅན་ནི་དུས་ལ་ང་ཏང་ཀ་ཟུག་ཀ་ཟུག་ཞིག་ང་ཏང་དགོས་འདོམས་ཡོད་དེ་ནོག་ཟེར་ཏེ། ཌོག་ཊར་པདྨ་ལེ། ཉེ་རང་ཐུགས་རྗེ་ཆེ་ཞུ་ཨིན། དེ་རིང་ང་ཞའི་སྒྲིག་རིམ་ནང་སྐྱོད་ཅེས་ལ། ཚང་མའི་སང་གོ་མ་ལེ་ཏེ་ནེ་ང་ཏང་དག་ས་ང་ཏང་SNM་ཧོས་པི་ཊལ་ལ་ཏེ་ནེ་སའི་ཀ་ཊྲིག་ཌི་པཱརޓ་མེནཊ་ལ་ཉེ་རང་བཞུགས་ཏེ་ནོག་ག་ལ་ལེ། ཏེ་ནེ་མདང་དེ་རིང་ཏེ་ནེ་ང་ཏང་འི་མེན་ཊལ་ཧེལ་ཡ་ནེ་སེམས་སི་ཟུར་མོ་ནས་ལུགས་པོ་ཏེ་ནེ་ལ་དྭགས་ལ་ཀ་ཟུག་ཞིག་ཡོད་དེ་ནོག་ལེ། ཚང་མའི་སང་ལ་རིཆ་ལ་དྭགས་ངས་ཐུགས་རྗེ་ཆེ་ཞུ་ཨིན། ཅི་ཟེར་ན་མདང་དེ་རིང་དུས་ལ་མེན་ཊལ་ཧེལ་ལ་འཇིག་རྟེན་གང་པོའི་ནང་ཤེས་རྒྱ་མ་ནེ་ཉུང་མ་ནེ་མེད་ཁན་བེ་བཞག་སྟེ་ང་ཡ་ནད་པ་གུན་ཟུར་མོ་ཧ་མ་གོ་པ་སང་ལེབ་པ་ལ་མ་ནེ་ཌོག་ཊར་ཀ་ཡ་ཧོས་པི་ཊལ་ལ་སྐྱོད་དེ་རང་ཨི་ལཱཇ་ཅོ་ལ་སྐྱོད་ཅེས་པ་ན་མ་ནེ་ཧིན་ཌྲེན་སི་ཆེན་མོ་ཞིག་དགག་བྱ་ཆེན་མོ་ཡོང་འདུག་ཧ་ལ། ཏེ་སོང་པ་སང་རིཆ་ལ་དྭགས་ངན་ལང་མེན་ཊལ་ཧེལ་ཀ་ངན་ལ་ཉེ་རང་ནང་པོ་སྒྲིག་རིམ་ཅོས་ཏེ་ཨིན། ཏེ་ང་རེ་བ་རག་གི་འི་སྒྲིག་རིམ་ཀ་ནེ་ཡང་ཙ་པིག་ཞིག་གི་ཤེས་རྒྱ་བོ་སྤེལ་ཅེས་ཟེར་ན་ཙ་པིག་ཉ་ཏོ་ཆེན། ཏེ་ནེ་དག་ས་ང་ཏང་ཧོས་པི་ཊལ་ནང་ལ་འི་སའི་ཀ་ཊྲི་ཌི་པཱརޓ་མེནཊ་བོ་ཕོར་མ་ལི་ད་འགོ་འཛུགས་ཅོས་ཏེ་ལོ་གཅིག་འདྲ་འདྲ་ཞིག་སོང་སྟེ་ཧ་ལ་ལེ། ཏེ་ནེ་ཡང་འཇིག་རྟེན་ཁག་གུན་ནང་ཙོགས་ལ་སེམས་སི་ཟུར་མོ་ལ་དྭགས་སི་ནང་དག་ས་ང་ནེ་ཚང་མ་རྒྱས་སེ་ནང་འདུག་ལེ། ཏེ་ནང་ནེ་ཡང་དག་ས་ང་ཏང་ཀོ་ཝིཌ་པེན་ཌེ་མིག་པོ་སོང་པ་སང་ཏེ་སྟིང་ནེ་མ་ནེ་ཏན་ཏན་ནང་འི་བེ་བཞག་སྟེ་ང་ཏང་ཁྱད་ཙོག་པོ་ལེབ་སྟེ་འདུག། མ་ནེ་ལོ་ཆུང་ཕྲུ་གུ་ནེ་བཏང་སྟེ་མ་ནེ་རྒན་རྒོན་ཚང་མའི་ཀ་ཁྱད་ཙོག་པོ་ལེབ་འདུག། ཏེ་བེ་བཞག་སྟེ་སེམས་སི་ཁམས་བདེ་ཀ་ཁྱད་ཙོག་པོ་ལེབ་པ་སང་ནད་པོ་རྒྱས་སེ་ནང་ཨིན་ཏེ་འདུག་ཡ་ལེ་སོང་། ཏེ་ནེ་ཨིན་ན་ཟུ་ང་ཏང་ལ་ད་ཨ་ཟུག་ཞིག་ཨེག་ཛེཀ་ཕི་གར་ཞིག་ཞུ་བ་ལ་ཨི་ཙམ་ཞིག་གྲངས་ཀ་ཞིག་ཞུ་ཅེས་སི་ཕིའ་ད་པོ་པུ་ལེ་ཤན་བེ་སི་སི་ཊ་ཌི་ཞིག་ཡ་རྩིས་རུག་ཞིག་བཏང་དགོས་ས་ནོག་པ། ཏེ་ང་ཏང་ད་རུང་ང་ཏང་ལ་དྭགས་སི་ནང་མ་ཆ་ནོག་ཧ་ལ། ཨིན་ནའང་ད་གལ་ཏེ་ང་ཏང་རྒྱ་གར་གང་པོའི་སྐོར་ལ་ཨ་ཟུག་ཞིག་ཉུང་ཞིག་ཞུ་ན་ང་ཏང་སི་ཊ་ཌི་ཚང་མ་ནེ་ཏེ་བོ་གཟིགས་ཏེ་ནོག་ཡ་ལེ་ཀི་མི་ལྔའི་ནང་ནེ་མི་གཅིག་གཅིག་པོ་མི་ཚེ་ནང་མེན་ཊལ་ཧེལ་ཨི་ཤུ་ཞིག་མ་ནེ་ཆ་ནོག་ཞུ་ནོག་ཧ་ལ། ཏེ་ང་ཏང་རྒྱ་གར་རི་པོ་པུ་ལེ་ཤན་བོ་ད་གཟིགས་ན་ཙམ་ཞིག་ཆེན་མོ་ནོག་ཧ་ལ། ཏེ་ནང་ནེ་ང་ཏང་རྩིས་རུག་བཏང་སྟངས་ན་300་མི་ལི་ཡན་མི་ཡ་at this point of time cross sectionally སེམས་སི་ཨི་ཤུ་ཞིག་བཞག་སྟེ་སེམས་སི་ཁམས་བདེ་ཨི་ཤུ་ཞིག་བཞག་སྟེ་ཁོ་ན་ཊ੍ರೀ་ཊི་མེནཊ་རི་ཀྭ་ཡར་མེནཊ་ཡོད་དེ་ནོག་དགོས་འདོམས་ཡོད་དེ་ནོག་ཞུ་ནོག་ཧ་ལ། ཏེ་ང་ཏང་ལ་དྭགས་ལ་མོར་ཨོར་ལེས་ང་ལ་ངའི་ཨ་ཟུག་ཞིག་བྲིཕ་སི་ཊ་ཌི་ཞིག་ང་ཧོས་པི་ཊལ་ཡོང་ཁན་ནི་ཌེ་ཊ་ཞིག་ཀམ་པེར་ཅོས་པ་སང་པེ་ཊརན་བོ་ཀ་ཟུར་མོ་བོ་རྒྱ་གར་ཡང་ཁག་གུན་ནི་ནང་ཀ་ཟ་ཅིག་ཡོང་ང་ཏེ་ནང་ལག་བག་ཙོགས་ཤིག་འདུག་ཡ་ལེ། ཏེ་ནེ་ཏེ་ཕིའ་ཏན་ཏན་ནང་ང་ཏང་ལ་དྭགས་སི་ནང་འི་སེམས་སི་ཟུར་མོ་ཡོད་དེ་ནོག། ཏེ་ནེ་ཏེ་ནང་དག་ས་ཀོ་ཝིཌ་བཞག་སྟེ་སི་ཊྲེས་མ་ནེ་མང་པོ་སོང་པ་སང་མི་གུན་ལ་འོ་བརྒྱལ་ཧྲན་ཏེ་ཐོང་པ་སང་ཏེ་ནེ་འི་གྲངས་ཀ་རྒྱས་སེ་ནང་ཨིན་ནོག་ལེ་ཀ་ས། ཨིན་ནའང་ད་ང་ཏང་དག་ས་ཏེ་ནེ་ང་ཏང་སྤྱི་ཚོགས་སི་ནང་ཏེ་བོ་མོལ་འདུག་ག་ལ་ཀི་སེམས་སི་ཟུར་མོ་ཁེ་ཏེ་མེན་ཊལ་ཧེལ་པོ་ཏེ་ནེ་ལོ་ཆེན་མོ་ཆ་ཁན་ནི་མི་རེ་མ་ནེ་ཡོང་ང་མ་ནོག་ཟེར་ག་ཕྲུ་གུའི་ནང་ང་ཡོང་ང་མ་ནོག་ཟེར་ག་པོ་དག་ས་ང་ཏང་ལེ་ཡ་ཀ་ཟུག་ཞིག་ནས་ལུགས་ཡོད་དེ་ནོག་ལེ། ཏེ་ནེ་འི་ཕྲུ་གུའི་ནང་ཁོང་ང་ཡོང་སྲིད་ཅེས་ཟེར་ནོག་ག་ཀོག་ཤིག་ནོག་ལེ། ཀ་ས་ལེ། ད་ང་ཏང་ཚང་མ་ཏེ་བོ་ངས་ཨི་ཞུན་ཚང་མ་རག་གི་ང་ཏང་མི་གུན་ནི་ན་ཏན་ཏན་ནང་ཏེ་བོ་ཚང་མ་ཏེ་འདུག་གི་མི་ཕྱི་མི་ཞིག་ཡ་ཡ་ཕིར་མི་ཚེ་ནང་འོ་བརྒྱལ་ཡོད་ཁན་ཞིག་ཡ་མ་ནེ་ཨ་ཟུག་ཞིག་ཆ་མ་ནོག་ཧེ། ངའི་ཀ་ནད་པ་ཁྱོང་ཅི་ནང་ཁང་པའི་མི་ནེ་ལག་འོར་ནང་ཚང་མ་སང་ལ་ཏེ་བོ་ཞུ་རུག་པ་ཀི་ང་ཨི་ནི་ཅང་ནགས་ལྟ་ན་མེད་ཧེ། པེ་ནེ་ཐོག་ནེ་ང་ཡ་ཅང་པྲོབ་ལེམ་མེད་ཧེ་ཟེར་བ་སང་ཧ་ལ་ལེ། ང་ཏང་ཏེ་བོ་ཧ་གོ་སྐྱི་སེམས་སི་ཟུར་མོ་བོ་སིརཕ་ཨེགས་ཊར་ནལ་ཕེག་ཊར་ཅིག་པོ་ཀ་རག་ལས་ཏེ་མ་ནོག། ཏེ་ནེ་འི་བོ་ཕེག་ཊར་མང་པོ་ཡོང་ནོག་ཧ་ལ་ལེ། ཏེ་ཏེ་བོ་སོང་པ་སང་ཀ་ཟུག་ཡང་ད་གཟུགས་སི་ཐོག་ནེ་ཟུར་མོ་བོ་ང་ཏང་ལོ་10་སྐྱེས་ཁན་ནི་ཕྲུ་གུ་ནེ་བཏང་སྟེ་རྒན་རྒོན་ཚང་མ་ལ་ཡོང་ནོག། ཏེ་ན་ཙོགས་ལ་མེན་ཊལ་ཨིལ་ནེས་པའང་ཕྲུ་གུ་ནང་སེམས་སི་ཟུར་མོ་ཕྲུ་གུ་ཆུན་ནེ་བཏང་སྟེ་ཚང་མ་ལ་ཡོང་ཉན་ན་ནོག་ཧ་ལ་ལེ། ད་ཕྲུ་གུ་ཆུན་ནེ་ན་ཟུར་མོ་བོ་ཙ་པིག་ཞིག་སོ་སོ་ཡོང་ནོག་ཧ་ལ་ལེ། མ་གར་ཡོང་ཅེས་པོ་ཕྲུ་གུ་ལའང་ཡོང་ཉན་ན་ནོག་ལེ། ཡང་སྤེ་ར་ཅིག་ཅིག་ཏེ་ཡོང་ནོག་ལེ། འི་མི་ཕྱི་མི་གུན་ནི་ན་ཡོང་ཁན་ནི་ཟུར་མོའི་ནང་ནེ་ཁག་ཆེན་མོ་ཞིག་པོ་འགོ་འཛུགས་པོ་ཕྲུ་གུ་ན་ཆ་ནོག་ཟེར་ན་ཨར་ལི་ཨེ་ཌོ་ལེ་སེན་སི་ན་ཨོན་སེཊ་པོ་ཆ་ནོག་ཧ་ལ་ལེ། ཏེ་བོ་སོང་པ་སང་ང་ཏང་ཧ་གོ་ནོག་ཏེ་ཀ་ནེ་ཀི་ཕྲུ་གུ་ནི་ནང་འི་ཀ་ནེ་ཕྲུ་གུ་ན་འི་ཟུར་མོ་སེམས་སི་ཟུར་མོ་ཡོང་ཉན་ན་ནོག་ལེ། ཏེ་ནང་ནེ་ཡང་ད་སྤེར་ན་མེན་ཊལ་རི་ཊར་ཌེ་ཤན་མ་ཀོ་མོན་ཨ་ཟུག་ཞིག་ནོག་ཧ་ལ། ཏེ་ན་ཕྲུ་གུ་ནི་ལོའི་ཧི་སབ་རང་སེམས་སི་གཟུགས་པོ་ལྡན་ན་མ་ནོག་ཡ་ལེ། ལེ། ཏེ་བོ་ཀོ་མན་འདུག་ལ་དྭགས་ལ་ཏེ་བོ་ནད་པ་ང་ཡ་ཚ་མང་པོ་ལེབ་འདུག་ཧ་ལ་ལེ། ཏེ་བོ་ད་རུང་ཤེས་རྒྱ་ཀུ་ལེ་ཀུ་ལེ་ཨ་སོང་སྟེ་འདུག་གི་ད་འོ་བརྒྱལ་ཅིག་སོང་པ་སང་ཁྱོངས་པ་སང་ཏེ་ནེ་ཡང་ཌི་པཱར་མེནཊ་གུན་ད་ཇེ་སེ་པི་ཌི་ཡ་ཊྲིགས་ནང་ཁོ་ནེ་ང་ཡི་ཀ་ཀལ་འདུག་ཡ་ལེ། ཏེ་བོ་ཅིག་པོ་མན་པ་ཏེ་ནེ་ཡང་ཟུར་མོ་ཀ་བོ་མི་ཕྱི་མི་གུན་ནེ་ན་ཡོང་དཔེར་ན་ང་ཏང་དང་ཏེ་ནེ་ཌི་པྲེ་ཤན་ནི་སྤེ་ར་ཏང་ནོག། སྐི་ཛོ་ཕྲེ་ནི་ཡ་ང་ཏང་ཚང་མ་སན་ཏེ་འགྲོ་ཏང་ཏེ་ཏེ་ནེ་ཨི་ཟུར་མོའང་ཕྲུ་གུ་ནེ་ན་ཡོང་ཉན་ན་ནོག་ཡ་ལེ། ཁྲིག་ར་ད་ཨིན་ནའང་རྟགས་པོ་ཙ་པིག་ཞིག་སོ་སོ་ཡོང་ནོག། ཇེ་སེ་ཏེ་བོ་ནང་ནམ་བར་གཉིས་པ་བོ་ད་མི་ཕྱི་མི་གུན་ཙོགས་ད་མི་ཕྱི་མི་གུན་ལ་རང་སེམས་མི་གནས་ལུགས་པོ་ཤད་ཉན་ན་ནོག་ཧ་ལ་ལེ་ཧ་གོ་སྟེ། ཕྲུ་གུ་ལ་ཏེ་བོ་ཤད་མ་ཉན་པ་སང་ཨེགས་པྲེས་ཅོ་མ་ཉན་པ་སང་ཏེ་ཕྲུ་གུ་ནེ་བི་ཧེ་ཝི་ཡར་རེ་ན་ཕྲུ་གུ་ནེ་ཅོ་སྟངས་ཅོ་ཚུལ་ལེ་ན་ཙ་པིག་ཞིག་འགྱུར་བ་མ་ཡོང་པ་སང་ཏེ་ཚང་མ་ང་ཏང་ཕ་མ་གུན་ལ་ཙ་པིག་ཞིག་ཧ་གོ་ཅེས་ཁག་ཅན་ཨིན་ནོག་ལེ། ཤོད་ལེ། ཇེ་སེ་ང་ཏང་དག་ས་ཉེ་རང་མོལ་ལ་ཙོགས་ལ་ཏེ་ནེ་སེམས་སི་ཟུར་མོའི་ནང་ཁོ་ག་ཡ་ལེ་ཏེ་ནེ་རྟགས་པོ་ཀོག་ཤེས་ཡོང་ཤེས་ཅི་ཟེར་ན་ཡང་ཟུར་མོའི་གི་ནང་ང་ཏང་ཨ་ར་ར་ཟེར་ཤེས་ཤིག་ཙོགས་ཤིག་ཡོང་སེ་ཡང་ང་ཏང་རྟགས་ཤིག་ཡོང་ང་ནོག། སེམས་སི་ཟུར་མོའི་ནང་ངན་མི་གོ་མི་རྟགས་པོ་ཀོག་ཤོག་ཡ་མི་གུན་ལ་ཀ་ཟུག་ཤ་ཨི་བའི་ཁ་ཐོག་ག་དོ་སྣང་མཛད་དགོས་ཤེས་ཨིན་ནོག་ལེ། ཀ་ས་ད་ཚང་མའི་སང་ལ་ངས་ཏེ་བོ་ཞུ་ཡིན་ཚང་མ་ར་ཏེ་བོ་ང་ཏང་ཚང་མ་ཧ་གོ་དགོས་ཀི་སེམས་མི་ཟུར་མོ་ཡོང་ནང་ང་ཏང་གཟུགས་པོའི་ཁག་ཅིག་ན་ཁྱད་ལེབ་བ་ནོག་ཧ་ལ་ལེ། ཨི་ཟུག་མེད་ཀྱག་ཀྱི་མ་ནེ་ཡང་ཡང་ཅི་ཏོང་ཞིག་ང་ཏང་གཟུགས་པོའི་ཕི་ལོག་ཅི་ཏོང་ཞིག་སོང་སྟེ་ནོག་བསམ་ཁན། ད་མི་གུན་ནེ་སེམས་མི་ཟུར་མོ་ནང་གཟུགས་པོའི་ཟུར་མོ་ད་གཟུགས་སི་ཐོག་ནེ་ཅི་འོ་བརྒྱལ་ཡོད་ནང་ཏེ་བོ་མ་ནེ་སོ་སོ་ཞིག་ཐེ་རུག་པ་ཧ་ལ་ལེ། ད་ཨིན་ནའང་མེན་ཨ་ཟུག་པོ་ཅི་ཟེར་ན་ང་ཏང་རྟགས་པོ་ཙ་པིག་ཞིག་སོ་སོ་སོང་ཨ་ར་ར་ཟེར་ཏེ་ཡང་ད་ཊེསྚ་ཅོས་ཏེ་ཁྲག་གི་ཊེསྚ་ཞིག་ད་ཇེ་སེ་ཇོན་ཌིས་ཤིག་སོང་སྟེ་ན་ང་ཏང་ཁྲག་གི་ཊེསྚ་ཅོས་ཏེ་འགྱུར་ཆ་ཅེས་ཡོང་ནོག་ཧ་ལ། ད་ཌི་པྲེ་ཤན་སྤེར་ན་ང་ཏང་ཨེག་ཛམ་པལ་ཞིག་ནེ་ན་ཏེ་ན་ང་ཏང་ཁྲག་གི་ཊེསྚ་ཅོས་ཏེ་ཆ་ཌི་པྲེ་ཤན་ཨི་ཟ་ཅིག་འདུག་མང་ཉུང་འདུག་ཟེར་ཏེ་ང་ཏང་ཟེར་ཉན་ཅེས་ཤིག་མེད་པ་སང་མི་གུན་ནེ་སེམས་མི་ཟུར་མོ་བོ་ཙ་པིག་ཞིག་སོ་སོ་ཞིག་ཐེ་རུག་ཧ་ལ་ལེ། ད་སེམས་མི་ཟུར་མོ་ཡོད་ན་རྟགས་པོ་ད་ཨིན་ན་ཟོས་ད་སེམས་མི་ཟུར་མོ་མ་ནེ་ན་མང་པོ་ཡོད་ཀྱག་པ། ད་ཏེ་ཚང་མ་རེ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 ་ང་ཏང་ཌིས་ཀས་ཅོ་ཉན་ཅེས་མ་ནོག། ཨིན་ནའང་ད་ཨ་ཟུག་ཨིན་ན་ང་ཏང་གྲོས་ལི་ཞུ་ན་ཅིག་ད་ང་ཏང་བི་ཧེ་ཝི་ཡར་ན་མེ་ནི་ཕེསྚ་ཆ་ནོག། ང་ཏང་ཅོ་སྟངས་ཅོ་ཚུལ་ལེ་ན་མེ་ནི་ཕེསྚ་ཆ་ནོག་ཧ་ལ་ལེ། སྤེར་ན་ང་ལ་མི་ཞིག་ཡོད་ན་ཏེ་བོ་མ་ནེ་མི་ཚང་མ་ནེ་པོ་མ་ནེ་སྤེ་ར་ཏང་ཨིན་ཅི་ན་སྐྱིད་པོ་ནེ་པོ་ཐད་པོ་ནེ་པོ་འདུག་ག་ཏང་ཏེ་ནེ་ཡང་ཨེག་དམ་ཞིག་མ་ནེ་ཁོའི་ན་འགྱུར་བ་ཆེན་མོ་ཡོང་ན་ཁོའི་སྤེ་ར་མ་ཏང་ཁན་ཅིག་གྱུར་ན་མི་གུན་ཐོག་ཅིག་ནང་ནང་ཁོ་བཞུགས་སེ་འདུག་ཁན་ཅིག་ཕི་ལོག་མ་ཡོང་ཁན་ཅིག་གྱུར་ན་ཡང་མི་ཚེ་ན་ཟུག་ཞིག་འགྱུར་བ་ཞིག་ཡོང་ན་ཏེ་ང་ཏང་བསམ་པ་ཏང་དགོས་ཀི་སེམས་མི་ཟུར་མོའི་རྟགས་ཤིག་ཨིན་ཉན་ན་ནོག་ཟེར་ཏེ་ཧ་ལ་ལེ། ཏེ་ང་ཏང་ཨི་མོ་ཤན་ཟེར་ན་གོ་ནོག་ཡ་ལེ། ང་ཏང་སྤེར་ན་སེམས་པ་སྐྱིད་པོ་མི་ལུས་ཤེས་ཧ་ལ་ལེ། ཡ་མ་ནེ་ཀ་ཟ་ཅིག་སྐྱིད་པོ་ཡོང་དགོས་ཏེ་བའི་སང་མ་ནེ་མང་སྟེ་སྐྱིད་པོ་ཆ་ཁན་ཡ། ཏེ་མན་པ་མ་ནེ་ཡང་ཧྲོ་མང་པོ་ཡོང་ཅེས་ང་ནེ་ང་ལ་མི་རྒྱལ་ལ་ཞིག་ཡོད་ན་ཚང་མ་ནེ་པོ་ལྡེ་མོ་ཅོས་སེ་ཐུན་ཏེ་འདུག་ན་ད་མ་ནེ་ཁོ་ཨེག་དམ་ཅིག་ཧྲོ་མང་པོ་ཏང་ཁན་ཅིག་ཚང་མ་ནེ་པོ་འཛིང་ཏང་ཁན་ཅིག་ཏེ་ཟུག་ཞིག་གྱུར་ན་མན་པ་ཏེ་ནེ་ང་ཏང་བའི་ཡོ་ལོ་ཇི་ཀལ་ཕང་ཤན་ཟེར་ང་ཏང་གཉིད་དེ་ན་པྲོབ་ལེམ་ཆ་ཅེས་ཡ་ང་ཏང་དོན་ཏང་དོན་ཅེས་ཉུང་ཆ་ན། ཏེ་ནེ་ཏེ་ན་ཡང་པོ་ཨ་ཟུག་ཆ་ན་ཡ་ཌིས་ཕང་ཤན་ཡོང་ན། ད་སྤེར་ན་ང་ཏང་ཞག་དུན་ལས་པ་ང་ཏང་ཨ་ཟུག་ཆ་མ་ཡན་ན་ང་ཏང་ལས་པོ་ཅོ་མ་ཡན་ན་སི་ཊུ་ཌེནཊ་ཅིག་ཨིན་ན་ཁོང་སློབ་གྲྭ་སོང་སྟེ་ང་ནང་ཙོགས་ལ་སིལ་ཅེས་ཨིན་ན་ཅེན་ཇ་ཡོང་ན་ཏེ་ནེ་ཨི་ཚང་མ་ང་ཏང་ཨ་ཟུག་མེ་ནི་ཕེསི་ཊེ་ཤན་ཨིན་ཉན་ན་ནོག་ཧ་ལ་ལེ། ཟུག་མེ་ཏེ་ནེ་ཨི་ཙོགས་ཅི་ཞིག་རྟགས་ཤིག་ང་ཏང་གཟིགས་ས་ན་ཀྱེ་མ་ནེ་ང་ནེ་ཙོགས་མ་ལུས་ཏོག་ཧེ་སོ་སོའི་གྱུར་ཏེ་འདུག་བསམ་ན་ཏེ་ནེ་ང་ནི་ཁམས་པའི་མི་ཡོང་ལེ་ཟུག་ནང་ས་སྐྱོད་ད་ན་ཏེ་ཧོས་པི་ཊལ་ཁྱོང་ས་ཏེ་ང་ཏང་ཅེག་ཅོ་ཅེས་ཨིན་ནོག་ལེ། ཀ་ས། སྐྱོད་ལེ། ཌོག་ཊར་པདྨ་ལེ་ང་ལ་ང་ཏང་མང་པོ་ཨི་སྐོར་ལ་ང་ཏང་སྤེ་ར་ཀ་ས་ལེ། ཅི་ཅིག་ང་ཏང་དག་ས་ལ་དག་ས་ལ་ཏེ་ནེ་ང་ནེ་ཕ་ལ་ཏེ་ནེ་ང་ཏང་སུ་སའིཌ་ཀེས་ཏེ་ནེ་ཀ་ས། མང་པོ་ཞིག་ཡོང་འདུག་ཧ་ལ་ལེ། ཏེ་བས་ན་ཁོ་ང་ཏང་ལ་དྭགས་སི་ནང་ཁོ་ཏེ་ང་ཏི་སྤྱི་ཚོགས་ནང་ཏུག་ཤེས་འདུག་ཀི་ཁོ་ར་ལན་ཆགས་སེ་ནོག་ཟེར་ཁན་བོ། ཀ་ས་ཧ་ལ། ཡུད་ཙམ་ཅིག་ཚོགས་པ་ལན་ཆགས་སེ་ནོག་ལེ། ཏེ་ནེ་ཡུད་ཀ་ང་ཏང་དོ་སྣང་ཅོ་ཤེས་ཙམ་ཅིག་ཁག་ཅན་ནོག་ལེ། ཀ་ས་ལེ། ཏེ་ནེ་ཨི་བོ་བདེན་པ་རང་ཡང་ཨ་ཟུག་ཞིག་ཨིན་ནོག་ལེ། སེམས་མི་ཟུར་མོ་མང་པོའི་ནང་སུ་སའིཌ་རིསཀ་བོ་མང་པོ་ཡོང་ནོག་ཧ་ལ། གལ་ཏེ་སྐབས་ཏུ་ཏུ་སི་ཀ་ང་ཏང་ཨི་ལཱཇ་ཅོ་ཉན་ན་ཏེ་ནེ་ཨི་སུ་སའིཌ་བོ་བིལ་ཀུལ་མང་ཆེ་ཀེས་བོ་ང་ཏང་པི་རི་ཝེན་ཊི་བལ་ང་ཏང་ཉན་ན་ནོག་ཞུས་ཏེ་ནོག་ལེ། སི་ཊ་ཌི་ཚང་མ་ནེ་ཏེ་བོ་མཐོང་སྟེ་ནོག་ལེ། ད་ལ་དྭགས་སི་ནང་སུ་སའིཌ་བོ་ཨིན་ན་ཟུག་མང་པོ་ཞིག་འདུག་ཟེར་ཅེས་པོ་མ་ནེ་ང་ཏང་ལ་ཨེ་སཱཆ་ཀོན་ཀྲིཊ་ཌེ་ཊ་ཞིག་མེད་དེ་ནོག་ཧ་ལ། ང་ཡི་ལཱསྚ་ལོ་གཉིས་གསུམ་ཅིག་པུ་ལིས་ནང་པོ་ཀོ་ལེ་བོ་རེཊ་ཅོས་ཏེ་ཌེ་ཊ་བོ་ཀམ་པའིལ་ཅོ་ཅེས་སི་སོན་འགྲོ་ཤེས་ཅོས་སུན་པ་ཏེ་ནེ་ཏེ་བོའི་ཧི་སབ་ང་ཡ་གྲོས་ལི་རྒྱ་གར་རི་ནང་སུ་སའིཌ་རེཊ་བོ་རའུན་ཌ་ 16 པར་ལེག་ཅིག་ཧི་སབ་ཞིག་འདུག་པ་ལེ། ལ་དྭགས་ལ་ང་ཏང་ཏེ་ནང་ང་ནི་ང་ཏང་ཇམ་མུ་ཀ་ཤི་མིར་ང་ཏང་སི་ཊེཊ་ཁག་ཨིན་ཟ་ནེ་ཏེ་ནེ་ཏེ་ནང་ 2 པར་ལེག་ཞིག་མ་ནེ་གོ་ཝར་མེནཊ་ཌེ་ཊ་ནང་མི་རུག་ཧ་ལ་ལེ། ཨིན་ནའང་ལ་དྭགས་སི་ནང་ 6 པར་ལེག་ཞིག་ཙོགས་ཤིག་ང་ཏང་ཡོང་འདུག་ཧ་ལ་ལེ། ཨིན་ནའང་སུ་སའིཌ་པོ་ ཅི་ཟེར་ན་ཨི་བའི་ཨིམ་པི་ལི་ཀེ་ཤན་བོ་སོ་ཤལ་ཨིམ་པི་ལི་ཀེ་ཤན་མང་པོ་ཡོང་ནོག། མི་གུན་ནི་ཁྲེལ་ལ་ནོག། མི་གུན་ནི་ཅི་ཟེར་རེ་ནས་བསམ་མཁན་ཅིག་སོང་ཅིག། དེ་ནས་ལི་གལ་ཨིམ་པི་ལི་ཀེ་ཤན་ཅིག་ཡོང་ནོག་ལེ། གལ་ཏེ་ད་ཨི་བོ་ཡང་ང་ཏང་ངན་ལ་ངན་ནས་ཁྲིམས་སེ་ནང་བཞིན་ཨི་བོ་ཡང་ང་ཏང་ཀྲའིམ་ཅིག་ཙོགས་ཤིག་ཚུལ་ལ་ལྟ་སོ་སང་ཤད་མ་ཤད་ད་ཡིན་ཏེ་འདུག་ཡ་ལེ། སོང་དེ་ཕི་ཡ་སུའི་སའིཌ་རེཊ་པོ་ཨིན་ནང་མང་ཡིན་ཏེ་འདུག་ཧ་ལ་ལེ། ང་ཏང་དེ་བོ་ཀ་ནང་སྟག་སལ་དགོས་ཤེས་སི་འདུག། ད་སུའི་སའིཌ་པོ་ང་ཏང་ཀེས་མང་ཆེ་ན་དེ་བོ་གཟིགས་སྟེ་ཀྱག་གི་ཨན་ཌར་ལའིང་མེན་ཊལ་ཨིལ་ནེས་ཤིག་ཡོང་ང་ནོག་ཞུ་ནོག་མང་ཆེ་བས་ན་ཧ་ལ་ལེ། ཀ་བོ་ང་ཏང་ཊྲི་ཊེ་བལ་ཡོང་ང་ཀྱག་ཡ་ལེ། སོང་ད་དེ་ཕི་ཡ་ང་ཏང་དེ་བོ་ཟེར་ན་ཀི་ཡ་ཆ་ཁོ་སེམས་པ་ཆུན་སོང་སྟེ་ནོག་ཧེ་ཡ་ཚེ་སྔན་མའི་ལན་ཆགས་ཤིག་ཡིན་ནོག་ཧེ་ཟེར་ཏེ་དེ་བོ་ཟེར་ཅེས་པོ་བིལ་ཀུལ་མ་འགྲིག་ཡ་ནོག་ཧ་ལ་ལེ། སུའི་སའིཌ་ཅོ་ཅེས་སེ་ཨ་ཟུག་པོ་ཀེས་མང་ཆེ་བས་ན་ང་ཏང་སྤེར་ན་ཌི་པྲེ་ཤན་ནི་སྤེ་ར་བཏང་ན་ཀུ་ལེ་པྲོ་གྲེས་ཆ་ནོག་ཟེར་ནོག་ལེ། གོ་མ་གོ་མ་བོ་ཌེཐ་ཝིཤེས་སོང་ནོག་ཧེ། ང་མི་ཚེ་སྐྱིད་པོ་མི་རག་ཨི་སང་ང་ཤི་ཞིག་པང་བསམ་ཅེས་པོ་ཡོང་ནོག་ལེ། དེ་དེ་སང་ཙ་པིག་སི་ཝི་ཡ་རི་ཊི་ཡོང་མ་ཆ་ན་དེ་ནས་ཨ་ཟུག་སུའི་སའིཌལ་ཨའི་ཌི་ཨེ་ཤན་ཡོང་ནོག། ཨའི་ཌི་ཨེ་ཤན་ཞུ་ན་ང་ཏང་ད་ང་སུའི་སའིཌ་ཅོ་ཅེས་རག་བསམ་མཁན་བོ་མ་ནེ་ཡང་ཨི་སང་ཨ་གེ་བསམ་མ་མ་ནོག་ཧ་ལ། དེ་དེ་སང་ཧྲན་ཏེ་ཆ་ན་ང་ཏང་ད་ནད་པ་བོའི་ཏན་ཏན་ན་ཟུག་ཅོ་ནོག། པླན་ཅོ་ཅེས་འགོ་ཟུག་ཅོ་ནོག་ཧ་ལ་ལེ། དེ་ཁོ་ནེ་པེ་ནད་པེ་ཏོ་བསམ་མ་ཀི་ངས་ཨི་ཞག་ག་ནང་ཨི་མི་ཚང་མ་མེད་མཁན་ཆ་ཅེས་ནང་ཁོ་ནེ་ཕི་ལོག་ཨོ་ཕིས་ལ་ཆ་ཅེས་ནང་ཡ་ཕྲུ་གུན་སྐུལ་ལ་ཆ་ཅེས་ནང་ངས་ཁེ་ཏོ་སོང་སྟེ་ཟུག་ཅོ་ཡིན་བསམ་སྟེ་རང་ན་རང་སྲོག་ལེན་ཅེས་སི་ཙོགས་བརྩོན་འགྲུས་ཅོ་ཡིན་ཟེར་ཏེ་པླ་ནིང་སི་ཊར་ཅོ་ནོག་ཧ་ལ། དེ་བོ་ཚང་མ་སང་སི་རི་ཡས་པོ་སི་ཊེཇ་པི་ཀ་ལེབ་ཏེ་ནོག་ཧ་ལ། ད་ཨིན་ན་གལ་ཏེ་སྐབས་ཏོ་སུ་ཞིག་ན་ཨི་ཙོགས་སུའི་སའིཌ་སྐོར་ལ་སྤེ་ར་བཏང་ན་དྲིས་ཡ་ན་ཡ་སེམས་མེ་ཟུ་མེ་རྟགས་ཤིག་མཐོང་ཡ་ན་ང་ཏང་དྲི་དགོས་ས་ནོག་ཧ་ལ་ལེ། ང་ན་ཨི་ཟུག་བི་ལིབ་ཤིག་འདུག་པིན་གི་གལ་ཏེ་སྐབས་ཏོ་ང་ཏང་སུའི་སའིཌ་བསམ་པ་ཡོང་མེད་ར་རང་སྲོག་ལེན་ཅེས་སི་བསམ་པ་ཡོང་མེད་ར་ཟེར་ཏེ་དྲིས་ན་ང་ཏང་ཁོ་ན་མ་ཨའི་ཌི་ཡ་བཏང་མཁན་ཙོགས་ཤིག་ཨིན་མ་ན་ཧེ་ཟེར་ཏེ་བསམ་པ་ཞིག་ང་ལ་ཡོང་འདུག་པིན་པ། ཨིན་ནའང་དེ་བོ་རི་སར་ཅི་ན་དེ་བོ་མཐོང་ཀྱག་གི་དྲིས་ན་མ་ཕན་ཐོགས་ཆ་རུག་ཡོང་ནོག་ཧ་ལ་ལེ། ནད་པ་བ་ཤད་ཉིན་འགྲོ་ཡ་ཀྱག་པ་ཨིན་ནའང་ཤད་ཕོད་ད་མེད་ཀྱག་ཧ་ལ་ལེ། དེ་བོ་སོང་པ་སང་ང་ཏང་དྲིས་ཡ་ཅིག་ན་ཁོ་ན་ཤད་ད་ལ་ལ་མོ་ཆ་ཀྱག་ཧ་ལ་ལེ། དེ་ཕི་ང་ཏང་དྲི་འོ་ཤེས་ཏན་ཏན་ནང་ཨ་གུ་ནོག་ཡ་ལེ། སུ་ཞིག་ན་ཨི་ཙོགས་རྟགས་ཡོད་ན་ཧ་ངེ་ན་ཨི་ཙོགས་བསམ་པ་ཡོང་བ་མེད་ར་ཧེ་ཨི་ཙོགས་ཡོང་ཉན་ན་ནོག་ཟུར་མོ་བེ་ཇས་ཏེ་དེ་ནས་ཟུར་མོ་ཁྲིག་ཆ་ན་བསམ་པའང་མེད་མཁན་ཆ་ནོག་ཟེར་ཏེ་ཞུ་དགོས་ས་ནོག་ལེ། ཀ་ས། དག་ས་དེ་ནས་ང་ཏང་ཨི་སེམས་སི་ཟུར་མོ་ཙམ་ཅིག་ང་ཏང་ཧོས་པི་ཊལ་ལ་རི་པོར་ཊ་ཆ་ཐ་ལ་ལེ། ཀ་ས་ལེ། དེ་གུན་ལ་དེ་ནས་ཀ་ཟུག་ཤ་མན་ཅོ་ཅོ་ཛ་ད་ནོག་ཡ་ང་ཏང་དག་ས་ང་ཏང་སེ་པ་རེཊ་ཨིན་སི་ཊི་ཊུ་ཤན་ཅིག་ཟེར་ཏེ་ཡ་ཀེར་ཡུ་ནིཊ་ཟེར་ཏེ་སོ་སོ་ཞིག་ཡོད་དེ་ནོག་ག། ང་ལེ། དེ་ནས་ཡོང་ཅེས་ཤ་ནས་དུས་ན་ཡུ་ཙམ་ཅིག་ཁག་ཅན་ནི་ནོག་ལེ། ང་ཏང་སའི་ཀ་ཊྲིག་ཀེར་ཨིན་སི་ཊི་ཊུ་ཤན་ཅིག་ལ་དྭགས་ལ་ཡོང་དགོས་ཤེས་པོ་ལེ། ད་ང་ཏང་མེན་ཊལ་ཧེལ་ཐི་ཨ་ཟུག་པོ་ཕེ་སི་ལི་ཊི་བོ་ཧ་ལ་མེན་ཊལ་ཧེལ་ཐི་ཀེར་ཕེ་སི་ལི་ཊི་བོ་ལ་དྭགས་སི་ན་དག་ས་མ་ནེ་སོ་མ་ཞིག་འགོ་ཟུག་སོང་སྟེ་ན་ཧ་ལ་ང་ལ་ཞུ་མཁན་ནང་བཞིན་ཨེ་ཟུག་ལོ་གཅིག་གཅིག་མ་ནེ་མ་ཆ་ལེ། དེའང་OPD བེ་སིས་སི་ཀ་རེ་གུ་ལར་ཧུལ་ཏེ། ཨིན་ན་ངའི་ལོ་གཅིག་ནང་ཀོ་ནད་པ་མང་པོ་ངའི་ཊྲིཊ་མེནཊ་ཅོ་ཉན། དེ་ནས་ཨིན་ན་དག་ས་as of now ངའི་སི་ཊཱཕ་ཁྲིག་ཁྲག་ཡོད་ལེ། ངའི་སའི་ཀ་ཊྲིསྚ་གཉིས་ཡོད་ལེ། དེ་བོ་ནང་མཉམ་པོ་དེ་ནས་ངའི་ཀི་ལི་ནི་ཀལ་སའི་ཀོ་ལོ་ཇིསྚ་ཡོད། སའི་ཀ་ཊྲིག་ནརསི་ཡོད། དེ་ནང་སའི་ཀ་ཊྲིག་སོ་ཤལ་ཝར་ཀར་རང་ཡོད་ཧ་ལ་ལེ། ཀ་བོ་ནས་ངའི་ཙམ་ཞིག་ཡང་ན་ཧོ་ལིས་ཊིག་ཊྲིཊ་མེནཊ་ཅིག་བཏང་ཅེས་སི་བརྩོན་འགྲུས་ཅོ་ཅེས་ནོག། ཨིན་ནའང་ད་དག་ས་ང་ཡ་OPD བེ་སིས་སི་ཀ་མ་ནེ་པེ་ཤེནཊ་གུན་ལ་ཊྲིཊ་མེནཊ་ཅོ་ཅེས་པོ་ཙ་པིག་ཞིག་ཁག་པོ་ཆ་ཅེས་ན་ང་ཡ་སའི་ཀ་ཊྲི་སོ་སོ་ཝརཌ་ད་རུང་མ་འགྲུབ་པ་ཡོད་ཧ་ལ་ལེ། ད་གལ་ཏེ་སྐབས་ཏོ་ནད་པ་ཞིག་དེ་ནང་མ་ནེ་ཧྲན་ཏེ་ཡོད་ན་ཀ་མ་ནེ་ཨེཌ་མིཊ་ཅོས་ཏེ་བོར་ཏེ་ང་ཡ་གལ་ཏེ་ཨི་ལཱཇ་ཅོ་དགོས་ཤེས་ཡོད་ན་ཀེས་མང་ཆེ་ན་ད་ང་ཡ་ཡང་ཌི་པཱརཊ་མེནཊ་གུན་ན་པོ་ཀོ་ལེ་བོ་རེཊ་ཅོས་ཏེ་དཔེར་ན་མེ་ཌི་སིན་ནི་ཌི་པཱརཊ་མེནཊ་ཝརཌ་ཨེ་ན་ང་ཡ་ཨུག་ཅོས་ཏེ་ན་ང་ཡ་དེ་ན་ཨེཌ་མིཊ་ཅོས་ཏེ་ཀེས་མང་པོ། ཨིན་ནའང་གལ་ཏེ་མ་ནེ་ཡང་ཧྲན་ཏེ་ཨ་ཟུག་ཞིག་ཡོད་ན་དེ་པེ་ཤེནཊ་ཁ་ཅིག་ང་ཡ་རེ་ཕར་རང་ཅོ་དགོས་འདུག་ཧ་ལ་ལེ། ད་ཨིན་ནའང་དག་ས་པླན་ཨིན་ནོག་ལེ། ཡོང་ཅེས་ཆ་ནེ་དུས་སེ་ན་མེ་ཌི་ཀལ་ཀོ་ལེཇ་ང་ཏང་ཚང་མ་ལ་རྒྱུས་སེ་ནོག། སེང་ཤན་ཨིན་ནོག། དེ་ནེ་དེ་པྲོ་སེས་དག་ས་འགོ་ཟུག་སོང་ཚར་ཏེ་ནོག་ཧ་ལ་ལེ། དེ་ནེ་དེ་ན་ཏན་ཏན་ནང་པུ་ར་སའི་ཀ་ཊྲི་ཌི་པཱརཊ་མེནཊ་ཡོང་ནོག། ཀ་བོ་ན་དེ་ནེ་ཀམ་སེ་ཀམ་10 bedded psychiatry ward བོ་སོ་སོ་ཡོད་དེ་ནོག་ཧ་ལ་ལེ། ད་ཨི་བོ་ད་ང་ཏང་ཊྲིཊ་མེནཊ་དེ་སྤེ་ར་ཏང་ནོག། ཨིན་ནའང་ད་ང་ཏང་སའི་ཀ་ཊྲི་པེ་ཤེནཊ་ཅིག་མེན་ཊལ་ཨིལ་ནེས་སི་པེ་ཤ་ལི་སི་ཝིར་མེན་ཊལ་ཌིས་ཨོར་ཌར་སྤེར་ན་ང་ཏང་སི་ཀི་ཛོ་ཕྲི་ནི་ཡ་ནང་བའི་པོ་ལར་གུན་ཅོ་ནོག་པ། དེ་གུན་ནེ་ནད་པ་ཞིག་ང་ཡ་ཚ་ཡོང་ན་ངའི་ཨ་ཟུག་པོ་ཨལ་ཊི་མེཊ་ཊར་གེཊ་པོ་ནད་པ་བོ་སིར་ཟུར་མོ་རྒྱལ་ཅེས་ཡ་ཁོའི་རྟགས་གུན་ཀོན་ཊྲོལ་ཆ་ཅེས་ཅིག་པོ་ཡོང་མ་ནོག་ཧ་ལ་ལེ། ཨལ་ཊི་མེཊ་ཨ་ཟུག་པོ་ད་ང་ཏང་ཨི་ནད་པ་ཏན་ཏན་ནང་རྒྱལ་ཏེ་ནོག་ཧེ་སེམས་སི་ཐོག་ནེ་མ་ནེ་རྒྱལ་ལ་སོང་སྟེ་ནོག་ཟེར་ཅེས་སི་ཕི་ཡ་ཁོ་སྤྱི་ཚོགས་སི་ཡང་གོ་ནེ་པྲོ་ཌག་ཊིབ་ཁག་ཅིག་གྱུར་དགོས་ས་ནོག་ཧ་ལ་ལེ། རང་ངི་ནང་མི་ན་ཡང་བོ་ལྡེ་མོ་ཅོས་ཏེ་ཡང་ནང་མི་བོ་ནང་ཙོགས་ད་འདུག་ཉན་ཏེ་རང་ངི་ལས་ཅོས་ཏེ་རང་ངི་པེ་ནེ་རང་ངི་ཀ་མའི་ཅོས་ཏེ་ཟུག་ཞིག་གྱུར་དགོས་པ། དེ་ཕི་ཡ་དེ་ནེ་སིར་ཊྲིཊ་མེནཊ་བོ་ཧོས་པི་ཊལ་ལེ་ཀ་ཚར་ར་མི་རུག་ལེ། ཏེ་ཕི་ཡ་པེ་ཤེནཊ་ལ་ང་ཏང་ཨཕ་ཊར་ཀེར་མང་པོ་དགོས་འདུག་ཧ་ལ་ལེ། ཅིག་ད་ཌེ་ཕི་ནེཊ་ལི་ཊྲིཊ་མེནཊ་བོ་ཏུས་མང་རེ་ཕི་ཡ་འགྲུལ་པ་སང་ཁང་པའི་མི་འོ་ནེ་སཔོར་ཊ་ཁུབ་དགོས་འདུག་ཧ་ལ་ལེ། ཏེ་ནེ་ཉམ་པོ་ཉམ་པོ་པེ་ཤེནཊ་ནེ་ན་ཏེ་ཙོགས་སི་ཀིལས་པོ་ཧ་ལ་སོ་ཤལ་སི་ཀིལ་ཞུ་ནོག་པ། ད་ཨི་ཙོགས་ཟུམ་མེ་ན་ཙ་པིག་ཞིག་སོ་ཤལ་སི་ཀིལ་ཙང་ཨིམ་པེར་ཆ་ནོག། སྤེར་ན་ཕི་ལོག་སོང་སྟེ་གཞན་མ་མི་འོ་ན་པོ་སྤེ་ར་སལ་ཅེས། ཚོང་ཉོས་ཏེ་ཁྱོང་ཅེས། ཡང་ལས་ཅི་ཏོང་ཞིག་ཚེ་པི་ཏེ་ལས་ཞིག་རང་ཡིན་ཕི་ཡ་ཅོ་ཉན་ཅེས་ཏེ་ཚང་མའི་ནང་ཨིམ་པེར་མེནཊ་ཡོང་ནོག་ཧ་ལ་ལེ། ཏེ་བོ་སོང་པ་སང་ཏེ་བོ་ཡང་ཁོ་ན་སི་ཀིལས་ཀུན་སྦྱང་བཅུག་ཅེས་ཏེ་ཚང་མའི་ཕི་ཡ་ཏེ་ནེ་ང་ཏང་སོ་སོ་ཞིག་ཕེ་སི་ལི་ཊི་དགོས་ས་ནོག་ཧ་ལ་ལེ། ཀ་བོ་ང་ཏང་ཧཱཕ་ཝེ་ཧོམ་ཞུ་ནོག་པ། ད་ཧཱཕ་ཝེ་ཧོམ་བོ་ཀོན་སེབ་བོ་ཟུག་ཤིག་ནོག་ཧ་ལ་ཀི་སྔན་ལ་གོ་མ་ད་ནད་པ་བོ་ཟུམ་མོ་སིམ་ཊམ་བོ་ཀོན་ཊྲོལ་ཅོ་ཅེས་སི་ཕི་ཡ་ང་ཏང་ཝར་ཌི་ནང་ཨེཌ་མིཊ་ཅོས་ཏེ་བོར་ནོག། ཨེཌ་མིཊ་ཅོ་ཅེས་པོའི་ཏུས་པོ་ད་ཟུག་མང་ཉུང་ཡོང་ཉན་ན་ནོག་ནད་པའི་ཟུམ་མོའི་ཧི་སབ་བ། ཏེ་ནེ་ཏེ་ལྟེ་ནེ་ཁ་ཏང་ཁོ་སྤྱི་ཚོགས་སི་ནང་བུད་བཏང་ན་ང་ཏང་ཏེ་ནད་པ་རང་ཨེཌ་ཇསཊ་ཅོ་ལ་ཙ་པིག་ཞིག་དཀགས་པོ་ཆ་ཀྱག་ལ། ཏེ་ནེ་ཏེ་ཕི་ཡ་ཧཱཕ་ཝེ་ཧོམ་ཟེར་ན་ཡ་རི་ཧེ་བི་ལི་ཊེ་ཤན་ཧོམ་ནང་ཁྱེར་ཏེ་ཏེ་ནང་བཞུགས་ཏེ་ཏེ་ནེ་སོ་ཤལ་སི་ཀིལ་ཅི་ཚང་མ་ཨིན་ཊར་ཨེག་ཤན་ལབ་ཅེས། མི་ཀུན་ལ་ཀ་ཟུག་སྤེ་ར་སལ་ཅེས། མི་ཁྲོ་ལངས་ཤེས་འདུག་ཤེས་ཏེ་ཚང་མ་ཏེ་ནེ་ཡང་ཉོབ་ཚོང་བཏང་ཅེས་ཧ་ལ་ལེ་ཅི་ཚང་མ་ལབ་ཅེས་སེ་ཏེ་ཕི་ཡ་ཡང་རི་ཧེ་བི་ལི་ཊེ་ཤན་ཧོམ་ནང་བཏང་སེ་ཏེ་ནེ་ཨི་ཝེན་ཅུ་ལི་ཁོ་སྤྱི་ཚོགས་སི་ནང་སོང་སྟེ་ནད་པ་བོ་རང་ཨིན་ཌི་པེན་ཌེནཊ་ཅིག་ཧ་ལ་ལེ་ཟུག་ཤིག་ཆ་གོས་ཤེས་པོ་ཡོང་ནོག་ལེ། ཏུ་ཏེ་ཕི་ཡ་ཏེ་ནེ་སིརཕ་ཧེལཐ་ཌི་པཱརཊ་མེནཊ་ཅིག་པོའི་ཟུག་པོ་ཁག་པོ་ཡོང་མ་ནོག་ཧ་ལ། ཏེ་ཨིན་ན་ཡང་ཌི་པཱརཊ་མེནཊ་ཚང་མའི་རོལ་ཡོང་ནོག། སོ་ཤལ་ཝེལ་ཕེར་ཌི་པཱརཊ་མེནཊ་ཏེ་རོལ་ཆེན་མོ་ཡོང་ནོག་ཧ་ལ། ཏེ་ནེ་ཡང་ཨི་ཙོགས་ནད་པ་ཁ་ཅིག་ཧོམ་ལེས་ཡོང་འདུག་ཧ་ལ། ཧོམ་ལེས་མེན་ཊལ་ལི་ཨིལ་པེ་ཤེནཊ་མང་པོ་ཡོང་འདུག། ཡ་ཁོ་ན་བིལ་ཀུལ་མ་ནེ་འདུག་ས་ཇ་ག་ཁོ་རང་མེད་པ་ང་ཏང་ཚང་མས་ང་ཏང་ཨན་ཕོར་ཅུ་ནེཊ་ལི་ལ་དྭགས་ནང་ཨི་ཙོགས་ནད་པ་ལེ་ཁོ་རང་ན་ཡོད་དེ་ནོག་ཧ་ལ། ཚང་མའི་སང་སྔན་ལ་ད་ཁོང་ལ་ཊྲིཊ་མེནཊ་དང་ཨེན་གེཇ་ཅོ་འོས། ཏེ་ནེ་ཏེ་སྟིང་ནེ་ང་ཏང་ཁོང་ན་ཨེཊ་ལིསཊ་བེ་སིག་རའིཊས་པོ་ང་ཏང་བཏང་དགོས་ས་ལ། ཁར་ཇི་ཞིག་དོན་ཏང་ཅིག་གོན་ལག་ཞིག་འདུག་སའི་ཇ་ག་ཞིག་བཏང་ཅེས་པོ་ང་ཏང་སྤྱི་ཚོགས་ཚང་མའི་ཁག་ཨིན་ནོག་ཧ་ལ། ཏེ་ན་པོ་ལིས་ཌི་པཱརཊ་མེནཊ་ནང་རོལ་ཆེན་མོ་ཡོད་ཀྱག་སོང་། ཏེ་སོང་པ་སང་ད་ཊྲིཊ་མེནཊ་པོ་ཧོས་པི་ཊལ་ཀ་གོ་མ་ཊེབ་ལེཊ་བཏང་ཅེས་ནི་བཏང་སྟེ་སྟིང་ནེ་ཁོ་སྤྱི་ཚོགས་སི་ནང་ཨིན་ཌི་པེན་ཌེནཊ་སོང་སྟེ་ཁོ་རང་ངི་མི་ཚེ་བོ་ཨིན་ཌི་པེན་ཌེནཊ་ལི་བུད་ཉན་ཅེས་ཤིག་ཚུགས་པའི་པུ་ར་ལོང་པྲོ་སེས་ཤིག་ཨིན་ནོག་ལེ། ཀ་ས། དག་ས་ཉེ་རང་མོལ་ལ་ཙོགས་ལ་ཏེ་ང་ཏང་ཀེར་ཧོམ་ལེས་གུན་ནི་ཕི་ཡ་ཀེར་བོ་ཧ་ལ་ལེ། དག་ས་ང་ཏང་ཨི་ཙོགས་ཤིག་ང་ཏང་མེན་ཊལ་ཧེལཐ་ཡང་ཡ་སེམས་སི་ཟུམ་མའི་ཨི་ཤུ་ཞིག་ཡོང་ན་མི་ཞིག་ཡོང་ན་ཏེ་མ་མང་པོ་ཞིག་ང་ཏང་མཐོང་ཏེ་ནོག་ཀི་ཏེ་བོ་ཏེག་ཞིག་ནང་མེད་མཛད་དེ་ན་ཏེ་ནེ་ཉེ་རང་མ་ཅོ་ཁན་ཙོགས་ཤིག་ཅོས་ཏེ་བོར་སོང་། ང་ཉེ་རང་ང་ཞེ་ཨི་ཡུ་ཊུབ་ཆེ་ནལ་གུ་ཏེ་བོ་ཙོགས་ཤིག་ས་བ་ཀི་ང་ལ་མི་མང་ཚོགས་ལ་ཨི་ཙོགས་ཅིག་ཧ་གོ་ཅུག་སེ་ཀི་ཨི་ཀེར་བོ་ཙམ་ཅིག་ཨིམ་པོར་ཊེནཊ་ཨིན་ནོག་ཟེར་ཙམ་ཅིག་ཁག་ཅན་ཨིན་ནོག་ཟེར་ཁན་བོ་ལ་ལེ། ཏན་ཏན་ནང་ཅི་ཟེར་ན་མེན་ཊལ་ཨིལ་ནེས་སི་རྟགས་ཀུན་སོ་སོ་ཡོད་པ་སང་ཏེ་བོ་ན་ཉམ་པོ་སི་ཊིག་མ་ཆེན་མོ་ཞིག་ཧ་ལ་ལེ། སེམས་མེ་ཟུར་མོ་ཞིག་ཡ་ང་ཏང་ནང་ཙ་ཡིན་ན་སུ་ཞིག་སེམས་མེ་ཟུར་མོ་ཞིག་ཡོད་ན་སྤེ་ཤ་ལི་ཧྲན་ཏེ་ཙོགས་ཤིག་ཡོད་ན། ཏེ་ནེ་ཏེ་བོ་ང་ཏང་མི་ཅི་ཟེར་ན་ཧེ་ང་ཏང་སྤྱི་ཚོགས་སི་ནང་ང་ཏང་ཨེག་སེབ་ཊེནས་ཤིག་ཡོང་ཡིན་ན་མི་ཡོང་ཧེ་ཏེ་བོ་བསམ་པ་སང་མང་པོས་མ་ཤད་ད་བོར་འདུག་ཧ་ལ་ལེ། ཏེ་ནེ་ཏེ་སྟིང་ནེ་མ་ནེ་ད་ནད་པ་ཙ་པིག་ཞིག་ན་བོར་ལ་ཁག་པོ་ཆ་ན་མ་ནེ་ཁ་ཅིག་ན་ལུང་ཡབ་བཏང་ཅེས་ཡང་ཨི་ཤུ་ཀེས་སོང་སྟེ་ཡོང་འདུག་ཧ་ལ་ལེ། ཀ་བོ་བིལ་ཀུལ་མི་འོས་པ་ཞིག་ཨིན་ནོག་ཧ་ལ་ལེ། ཨི་ཚང་མ་ཁོའི་ནད་པ་བོའི་ཟུར་མོ་བོའི་བྱས་ཏེ་ཅོས་ཏེ་ནོག་ཧ་ལ་ལེ། ཏེ་བོ་སོང་པ་སང་ངས་ཨི་ཌིག་རི་མའི་ཐྲུ་ངས་ཏེ་བོ་ཚང་མ་ལ་ཞུ་བ་ཨིན་ཀི་གལ་ཏེ་སྐབས་ཏོ་ངེ་ཞེ་ཉེ་འཁོར་ལ་ངེ་ཞེ་ཕེ་མི་ལི་ནང་ཡ་ཙོགས་ཤིག་ནད་པ་ཞིག་ཡོད་ན་ཀ་བོ་ངེ་ཞེ་སེམས་ངེ་ཞེ་འོ་ལེ་ཟུག་གཟིགས་འདུག་གི་མ་ནེ་ད་ཁོ་ཧ་ལ་ང་ཀོན་ཊྲོལ་ཆ་མི་རུག་ང་ད་ཉན་ཅེས་མི་རག་བོ། ཏེ་བོ་ཚང་མའི་སང་སྔན་ལ་ཙམ་ཞིག་ཉན་ན་བརྩོན་འགྲུས་ཅོ་ཟེར་གི་ཧོས་པི་ཊལ་ལ་ཁྱོང་ཟེར་ཐ་ལ་ཧོས་པི་ཊལ་ལ་ཁྱོང་ན་ཨི་བོ་ཟུར་མོ་ཞིག་ཨིན་ནོག་ང་ད་ཏེ་བོ་ཧ་གོ། ཏེ་ནེ་ཟུར་མོ་བ་ཡང་གཟུགས་པོའི་ཐོག་ནེ་ཅི་ཟུར་མོ་ཞིག་ཡོད་ན་ཏེ་བོ་ཨི་ལཱཇ་ཅོ་ཁན་ཙོགས་ལ་སེམས་སི་ཟུར་མོ་ཨི་ལཱཇ་ཅོ་ཉན་ཅེས་ཡོད་ཏེ་ནོག། ཏེ་ནེ་ཁོ་ནང་ཡང་ཧོས་པི་ཊལ་ལ་ཁྱོང་ཟེར་ན་ཏེ་ནེ་ཁོ་སྔན་ལ་ཨིན་ཕེཀྚ་ཁོ་ནེ་ཟུར་མོ་ཀོན་ཊྲོལ་སོང་སྟེ་ཏེ་ནེ་ཉམ་པོ་ཉམ་པོ་ང་ད་ཕེ་མི་ལི་ནང་རང་རི་སི་པོན་སི་བི་ལི་ཊི་བོ་ཁུར་རང་ཁག་ཚང་མ་ཁུར་ཉན་ཏེ་ཏེ་ནེ་ཀོན་ཊྲི་བིའུཊ་མཛད་ཉན་ཅེས་ཨིན་ནོག་ཧ་ལ་ལེ། ཏེ་ཕི་ཡ་ཁྲེལ་ཅེས་ནང་ད་མི་ཅི་ཟེར་ཨིན་ཧེ་ཁྱིམ་མཚེས་སི་ཅི་ཟེར་ཨིན་ཧེ་ཏེ་ཚང་མ་ནང་སྟག་མ་ས་ལ་ཏེ་ཚང་མ་སང་ལ་ཁོང་ལ་ཨི་ལཱཇ་ལ་ཁྱོང་ཟེར་ཐ་ལ་ལེ། ཅི་ཟེར་ན་ལ་དྭགས་སི་ཨ་ཟུ་ཨིན་ན་ཨི་ཙོགས་ནད་པ་མང་པོ་འདུག་པིན་ཧ་ལ་ལེ། ཀ་བོ་ལ་སོ་ཤལ་སཔོརཊ་ཏང་མེད་ཁན་འདུག་པིན་ལེ། ང་ཡང་ནད་པ་མང་པོ་ཨི་ཟུག་མཐོང་ཀ་བོ་ལ་མན་ཏ་ལ་ཁྱོང་ཨིན་བསམ་ན་ཁྱོང་ཁན་མེད་ཁན་ཧ་ལ་ལེ། དུག་སའང་མེད་ཁན་ནད་པ་ཁ་ཅིག་ང་ཏང་དང་དེ་རིང་གཟིགས་ས་འགྲོ། ཨི་སིས་ཊམ་བོ་པུ་ར་ཨི་བོལབ་ཆ་ལ་ཏོས་གོ་རོག་སམ་པ་སང་ང་ཡ་རང་NGO ཞིག་སི་ཊར་ཅོས་ཏེ་ཡོད་ཧ་ལ་ལེ། ཨ་བི་ཏོ་ད་ཁ་ཅིག་མ་ནེ་མ་ཆ་ཨིན། ཏེ་ནེ་ང་ཡ་རང་ལེ་ཝེལ་ཀ་ང་ཡ་སྟོན་འགྲོ་ཅོ་ཀི་ཙོགས་པེ་ཤེན་གུན་ལ་ཝོ་ལན་ཊི་ཡར་ང་ཡ་གུ་རུབ་ཅིག་ཉུང་ཅིག་མ་ནེ་མེད། ང་ཡ་ཚང་མ་ལོགས་ཏེ་ཨི་ཙོགས་ནད་པ་གལ་ཏེ་ཀའོ་ན་སོ་ཤལ་སཔོར་ཊ་མེད། ཀའོ་ན་དུག་ས་མེད། ཁོང་ལ་ང་ཡ་ཡོང་ནེ་ཟུག་ཟ་ཏེན་ཅོས་ཏེ་ནང་ཨེ་ཊ་ལིསྚ་ཁོང་ན་ཊ੍ರೀཊ་མེནཊ་པོ་ང་ཡ་སི་ཊར་ཅོ་ཅེས་སི་གོ་ཟུག་ཀོ་ཤིས་ཅོ་ཐ་ལ་ལེ། ཏེ་ནེ་གལ་ཏེ་སུ་ཙོགས་ནད་པ་ཞིག་ཡོད་ན་ཀ་ཊ੍ರೀཊ་མེནཊ་ན་པྲོབ་ལེམ་ཆ་ན་ཡ་ཧོས་པི་ཊལ་ཁྱོང་ལ་སཔོར་ཊ་ཡ་ཟ་རུ་རད་ཡོད་ན་ཏེ་ངའི་ཇོ་གུན་ནེ་ང་ཡ་ཨེ་པྲོ་ཆ་ཅོ་ན་འགྲིག་ཏེ་ནེ་ཧ་ལ་ལེ། ང་ཡ་NGO མི་ང་དག་ས་ད་རུང་རེ་ཇིས་ཊྲེ་ཤན་ཨན་ཌར་པྲོ་སེས་ཡོད། ཨིན་ན་ང་ཡ་པེ་ཤེནཊ་ལྔ་དྲུག་ཅིག་ཊ੍ರೀཊ་མེནཊ་སོང་སྟེ་ཨིམ་པྲུབ་མེནཊ་ཡོང་ཨིན་ཡོད་ཏེ་ལེ། ཏེ་ནེ་ཨ་གར་ཨི་ཙོགས་ཡང་པེ་ཤེནཊ་ཡོད་ན་ངའི་གུན་ནེ་ཨི་ངའི་NGO བོ་ཅམས་ཏེ་ Mental Health and Social Service ཞུས་ཏེ་ང་ཡ་སི་ཊར་ཅོས་ཏེ་ཏེ་ནེ་ང་ཡ་ཨེ་པྲོ་ཆ་ཅོ་ན་འགྲིག་ཡ་ལེ། ང་ཡ་ཉན་ཁན་བོ་ཨི་NGO ཐྲུ་ཨང་སཔོར་ཊ་ཅོ་ཉན་ཏེ་ནོག་ལེ། འོ་ལེ། ད་དག་ས་ཡ་ལེ་མེན་ཊལ་ཨིལ་ནེས་ད་པྲེ་ཝེ་ལེནས་མོར་ཨོར་ལེས་རྒྱ་གར་ནང་ཚང་མ་ནང་ཙོགས་འདུག་ཧ་ལ་ལེ། ཨིན་ནའང་ད་དང་དེ་རིང་ཀོ་བིཌ་ཨི་ཇ་སྟེ་གལ་ཏེ་སྐབས་ཏེ་ནམ་གྲངས་ཀའི་སྤེས་བཏང་ན་ཨི་ཨེང་ཛའི་ཊི་ནང་ཌི་པྲེ་ཤན་མོ་མ་ནེ་མང་པོ་སོང་སྟེ་འདུག་ཧ་ལ་ལེ། ནད་པ་མ་ནེ་མང་པོ་ཡོང་འདུག། ང་ཡ་ཚ་ཁང་ནེ་ང་ཡ་མཚན་ལ་གཉིད་ཡོང་མི་རག། ཏེ་ནེ་ཉམ་པོ་སེམས་པ་སྐྱིད་པོ་ལུས་ས་མི་རག། ང་ཡ་ར་ལས་སི་ན་ཕོ་ཀས་ཆ་མི་རག། སི་ཊྲེས་མ་ནེ་མང་པོ་ཆ་རག། ཏེ་ནེ་ཏེ་བོའི་ཇ་སྟེ་དུག་སྤེས་ཀྱི་ལ་ཟོབ་ཟོབ་ཧྲན་ཏེ་ཆ་རག། ཏེ་ནེ་སྙིང་རྡུང་ཅེས་མ་རག། ད་ང་ཤི་ཏེ་ནོག་ཤི་ཅེས་ཨིན་ནོག་ཧར་ཊ་ཨ་ཊེག་སོང་སྟེ་ནོག་སམ་སྟེ་འོ་ཟུག་ཆ་རག་ཞུ་ཁན་མ་ནེ་མང་པོ་ཡོང་འདུག་ཧ་ལ། ཏེ་ནེ་ཀེས་མང་པོའི་ནང་ང་ཡ་སུ་སའིཌ་ལ་ཐོཊས་ན་ཡང་བོ་ནད་པ་ལེབ་ཁན་ལ་ཨིན་ན་ཀོ་བིཌ་ཨི་ཇ་སྟེ་པྲེ་སི་པི་ཊེཊ་ཆ་ཁན་མ་ནེ་མང་པོ་ཡོང་འདུག་ཧ་ལ་ལེ། ཀི་ཀོ་བིཌ་སོང་ཡ་ང་རང་སོང་ངའི་ཕེ་མི་ལི་མེམ་བརས་ལ་སོང་ཡ་ལོག་ཌའུན་ཨི་ཇ་སྟེ་ང་ཡ་པྲོབ་ལེམ་སོང་ཞུས་ཏེ་ཧ་ལ། ཏེ་ནེ་ཏེ་ཙོགས་ཨེང་ཛའི་ཊི་ཌི་པྲེ་ཤན་ཆ་ཁན་མང་ཆེ་བོ་དག་ས་ནམ་བར་བོ་མ་ནེ་ཏེ་བོའི་རྒྱས་ཨིན་ཅི་ནང་འདུག་ཡ་ལེ། བ་ཀི་ཏེ་བོ་མན་པ་ཡང་སབ་སི་ཊེནས་ཡུས་པོ་དག་ས་ཡ་ལེ་ཌྲག་ཨ་བིའུས། ཏེ་ནང་ནེ་ཡང་སི་པེ་ཤ་ལི་ཨ་ཟུག་འདུག་ལེ་སིརཕ་སྐེམ་ནང་སི་ག་རེཊ་ཅིག་པོ་ལི་མི་ཊེཌ་མན་པ་ཡང་ཌྲགས་ཚང་མ་ལེབ་ཏེ་འདུག་ཧ་ལ། ཏེ་ནང་ནེ་ཀེ་ན་བིས་མ་ནེ་མང་སྟེ་རེམ་པེནཊ་ཡོད་དེ་འདུག་ལེ། ཏེ་ནེ་ཡུཐ་གུན་ལ་ང་ཏང་ཏེ་ཚང་མའི་སྐོར་ལ་ཙ་པིག་ཞིག་ཨ་ཝེར་ནེས་ཁྱོང་གོ་ཤེས་ཁག་ཅན་འདུག་ཡ་ལེ། ཏེ་ནེ་ཏེ་བོའི་ཀ་ང་ཏང་ཕྱག་ལས་མཛད་གོ་ཤེས་མ་ནེ་ངོ་གདོང་ཆེན་མོ་འདུག་ལེ། ཀ་ས། ཆེ་ལེ། ཐུགས་རྗེ་ཆེ་ཌོག་ཊར་པདྨ་ལེ། རེ་བ་ཅོ་ཨིན་ཏེ་ནེ་ཨི་སྒྲིག་རིམ་བརྒྱུད་དེ་ཏེ་ནེ་མི་མང་སྐོར་ལ་མང་པོ་ཧ་གོ་ཏེ་འགྲོ་གི་ང་ཏང་སེམས་སི་ཟུར་མོ་ཏེ་ནེ་ཅི་ཨིན་ནོག་ཏེ་ནེ་ཨི་བོའི་ཀ་ང་ཏང་དོ་སྣང་མཛད་གོ་ཤེས་ཙམ་ཅིག་ཁག་ཅན་ཨིན་ནོག། ཉམ་པོ་ཉམ་པོ་ཏེ་ནེ་ང་ཏང་ཡོང་ཅེས་ཅན་ནི་ཏུས་ན་ཏེ་ནེ་ལ་དྭགས་ལ་ཏེ་ནེ་ང་ཏང་སའི་ཀེ་ཊྲིག་ཀེར་ཨིན་སི་ཊི་ཊུ་ཤན་ཡ་ཨི་ཙོགས་ཀ་མི་གུན་ལ་ཏེ་ནེ་ང་ཏང་ཨི་ཟུར་མོ་ནང་ཉམ་པོ་འབྲེལ་ཨིན་ཡོད་ཏེ་ན་ཉེ་ར་ཅོ་ཁན་མེད་འགྲོ་ཡ་ཁོང་སཔོར་ཊ་ནང་ཏེ་གུན་ནི་ཁག་ཅན་ཡོད་འགྲོ། ཏེ་ཙོགས་སི་ཀ་ང་ཏང་ཨིན་སི་ཊི་ཊུ་ཅིག་ལ་དྭགས་ལ་གྲུབ་ཅེས་སི་ང་ཏང་རེ་བ་ཅོ་ཨིན། ཐུགས་རྗེ་ཆེ་ལེ། ཇུ་ལེ་ཇུ་ལེ།